ହେ ଚକ୍ରି କନ୍ଦା ବିକି ବୁଢ଼ୀ, ତମେ ଏତ୍କି ଜିନିଷ ପଠେଇ ଦେଇଥିଲ ଯେ ନାଇଁ ଦି। ତାର ଭାଜି ଶାଗକେ ଧରି କରି ଝିଟି ଦେମି। ମୋର୍ ବାଟ କା ଝିଟବୁ? ହଁ। ଏ ଯାହାକେ ଦେଖିଲେ ବାଟେ ପଚାରୁଛେ, ମକର କେନ୍ତା ଅଛନ୍ ବୋଲି। ତମେ ସିନା ମକର ଭୁଲି ଯାଉଛ ଗା, ମୁଇଁ ତମକେ ନାଇଁ। ଏ ମା ଗାଉଁଲି ନେ କରିଛ ଘର। ଏ ମକର, ଆମର ଆଡ଼େ ଟାୱର ନାଇଁ, ନେଟୱାର୍କ ନାଇଁ, କିଛି ସୁବିଧା ନାଇଁ କରବାରେ ରେ ମକର। ସରକାର ସୁବିଧା। ହେ ଗାଉଁଲି ନେ କରିଛ ଘର, ତମର ଗାଉଁଲିଆ ବ୍ୟବହାର, ଆମେ ତ ଗାଁ ମକର ସହରେ ରହୁଛୁ। ଓ ଆଛେ ମା ଅଖିଲ କୁମାର, ଏ ମକର ନାଇଁ ଦେଲ ଚିଠି ପତର। ନାଇଁ ଗୋ, ତମେ ମଦ ଖାଇଛ? ମଦ ନାଇଁ ତ, କେ ଦାତା ଧରିଛେ କେ? ହଏ ଗୋ, କେତେ ଖେଲେ ସିଧା ସିଧା। ହେଟା ମନୁଷ ପିଲା ମାନଙ୍କର ନାଚି। ଇଟା ବିହା ଘରେ ବରାତି ସମ୍ବ ଟିକେ ରଚେ, ଖାମେ ପିଇବେ ଆର୍ ହେନ୍ତା ନାଚସନ୍। କାହାକେ ଗୁଟେ ସମୟ ନାଇଁ ଦିଅନ୍। ମୁଁ ଏନ୍ତା ଦେଖା ହୁଏ ଯେ ସିଧା ତରା ତରା ହେଇଯିବ। ଗୁଟେ ଲୋକ ଆଗେ କଲି କରିଦେବା। ସେ ନେକ୍ସଟ ଟିକେ ଗଲା ଇଟା। ମକର ଲୋ, ଇ ତମେ ଥିଲ କାହିଁ ରେ ମକର, ଆମେ ଥିମା କାହିଁ? ଆର୍ ଗୁଟେ ଖଟେ ଶୁଆସି, ଆମର ଦେହେ ଛୁଆଁ ଛୁଇଁ ନାଇଁ। କାଁ ସେ? ମକର ଆର୍ ମୁଇଁ କରି ଗୋ ମାମୁ, ଆମେ ଗୁଟେ ଥାଲି ନେ ଭାତ ଖାଏମୁ ଛୁଆ ବେଲେ। ଓହୋ, ଏ। ଆର୍ ଗୁଟେ ଗିଲାସ ନେ ପାଠ ପଢୁଥିଲୁ ନେ ହୋ ମକର। ଗୁଟେ ଗିଲାସ ନେ ପିଅ। ମା, କେତେ ଦିନର କଥା କେ ମୋର୍ ମକର ସତ୍ କର ସତ୍ ରେ। ନାଇଁ କେ। ଆର୍ ଏ ମକର, ଆମେ ଛୁଆ ଥିଲା ବେଲେ ଗୋ ମାମୁ ପଢି ଯିମା କି ନି? 4 ବଜେ ଛୁଟି ହେଲା ବେଲେ ଆମର ମକର ଆର୍ ମୁଇଁ କର ଯେନ୍ତା ଜାଗା। ପଢା ପଢି ନି ନା, ଇଟା ଖେଲ ବୁତି ନା। ଚଲ ବାଟ ଆର୍ ଯେଡ଼େ ବଡ଼ ବେର୍ କେ ବି ପୁରା ଟେକି ଦେମୁ ନା ଆମେ, ହଁ, ନାଇଁ ହୋ। ଥରେ ଏନ୍ତା ବାଟେ ଫିରୁଥିନୁ ଗୋ ମାମୁ, 4 ବଜେ, ଆର୍ ଏନ୍ତା ଆମର ମକର ମୁଇଁ ଗୁଟେ ଜାଗା ଥି ବସନୁ ନାଇଁ। ଯେନ୍ତା ଜାଗା ଥି ବସି ଦେବା ନା। ଏ ଓଏ, ଏବେ କାଁ ସୋର ଲାଗୁଛି ଆର୍ ହସି ଢେଗଲେ ଆର୍। ଆମର ମକର ଏନ୍ତା ଧୁଇଲ ମନକେ କୁପା କରବେ ଆର୍ ପୁରା କୁମ୍ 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 ଛୋଟା ସାଟ୍ଟା କରିଦେମି ନା। ବିନା ମୁଡ଼ି ବାରି ନେ ହୋ। ସେଟାକେ ମୁଇଁ ଯିମି ଆର୍ ଢସ୍କ ଲଇଦେମି ଆର୍ ଖାଲ କୁଡ଼ି ପକାମି। ଆରେ ଇଲୋ ଥିବାର ଯିବାର ହେତି ଏକ କରିଦେବା। ଏ ଛୁଆ ଥିଲା ବେଲେ ହେ କଥା କେ ସୋର ଥିଲା ବେଲେ କରୁଛୁ। ତୁଇ ବି ତ ଛୁଆ ଥିଲା ବେଲେ ଖୁବ୍ ଉତୁଥିଲୁ, ଡବକୁଥିଲୁ ନା? ମୁଇଁ କ୍ୟାଁ ଉତୁଥିଲି? ତୋର ଗୋଟେ ଲେମୁ ଚୋରି ଯାଇଥିଲୁ, ଡାକ୍ତର ବୁଢ଼ା ଘର ସୋର ଅଛି। ହଏ। ଗଛ କେ ଚଘିଥିଲୁ, ତୋର ଗୋଡ଼ କେ ଘିଚିନି ଯେ। ମା ଗୋ, ହେଟା ତ ମୋର୍ ଫାରାକ୍ ଚିରି ହେଇଗଲା। ଏ ତ। ଲାଲ ଫାରାକ୍ ଗୋଟେ ଭୋର ପକିନା। ଏ କଥା ମାନେ ସରକାର ସେ। ଏ ମତେ ସାଙ୍ଗ ଗୋଟେ ମିଲିଗଲା ଗୋ ମାମୁ, ଇ ଛୁଆ ଦିନର। ଇ ମତେ ମକର ଗୋଟେ ମିଲିଗଲା ଗୋ ମାମୁ, ମୋ ଛୁଆ ଦିନର, ମୋ ପିଲା ଦିନର। दिल मेरा हर बार ये बेकरार है, कहो ना प्यार है कि हमसे। ତମେ ନାଚି ନୁଚି ଜାନସ କି ନି? ଇଟା କେନ୍ତା କରସ ହୋ? ମୁଇଁ ଛୁଆ ଦିନର କଥା କେ, ସେ ଛୁଆ ବେଲର ସ୍ମୃତି କେ ମୁଇଁ ଫେରେଇ ଆନବାକେ ଚାହୁଁଛେ। ତମକୁ ଛୁଆ ବେଲେ ଏନ୍ତା କିନ୍ଦ୍ର ଥିଲି ଯେ ସର୍ନି ନ। ଏନ୍ତି କିନ୍ଦ୍ରା ମୋର ଗୁଆର ଦିନେ ଦେଖିଥିବା। କୁଣ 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 କଲାକେ ଧରି ଲାଙ୍ଗছে ଯେ। ଏଇ ଦିନ, ଏଇ ରାତି, ଭରା ଯୌବନ ଦୁଲୁକେ ଛାତି। ଏଇ ଦିନ, ଏଇ ରାତି, ଭରା ଯୌବନ ଦୁଲୁକେ ଛାତି। ମତେ ସାଙ୍ଗ ଗୋଟେ ମିଲିଗଲା ଗୋ ମାମୁ, ମୋ ଛୁଆ ଦିନର, ମୋ ପିଲା ଦିନର। रात को आऊंगा मैं, तुझे ले जाऊंगा मैं, रात को आऊंगा मैं, तुझे ले जाऊंगा मैं, चोरी से आना, चुपके से जाना, अच्छी नहीं दिल लगी। मुझसे शादी करोगी क्या? मुझसे शादी। ବୁଢ଼ା, ମୁଇଁ ତୋର ଲାଗି ଶାଦି ନାଇଁ କରେ। मुझसे शादी करोगी? ଏତେ ଦିନ ପରେ ତମର ମୋର ଭେଟ ସାକ୍ଷାତ ଆଜି ନା। ଯେ ସତ୍ କରି କହ ଭାଇ, ଏତେ ରାତି ମୋର ଘରକେ କେନ୍ତା ଆସବା? ଏ ଦେ ଦେଖ, ଇ କଥା ପଚରାବେ ବୋଲଥିନି ମୁଇଁ ତତେ। ନେ ପଚରା। ହଏ, ହଏ, ତମେ ହେତେ ଦିନ ଖଟି ଗଲା, ତମେ ଗଡ଼ିଆ ଜୋର ବଲାଙ୍ଗୀର କେ ଗଲ। ହେଁ? ମୁଇଁ ବି ଖଟି ଆସଲି ରେ ମକର। ଏଟା କାଁ କାଁ ବଲସନ୍ କହ? କୁତମୁଣ୍ଡା କେ। ହେତେ ଦିନ ପରେ ତମର ମୋର ଭେଟ ସାକ୍ଷାତ ଆଜି। ହଏ। ସତ୍ କରି କହ, ଏତେ ରାତି ତମେ କେବେ ବି ମୋର ଘରକେ ନି ଆସ। ଆଜି କେନ୍ତା ହେଲା ଯେ ଆଇଲ? କହେମା କେଁ? ହଏ, କହିଦେ। ପଚରା ତାହେଲେ ତାର ଘରେ କିଏ କିଏ ଅଛନ୍? ତମର ଘରେ କିଏ କିଏ ଅଛନ୍? ନାଇଁ ମା, କିଏ ବି ନାଇଁ। ସେ ତମର ନନୀ ଗୁଟେ ମରିଗଲା ବୋଇଲେ ସତ୍ ଏ? ତମର ନନୀ ତମକୁ ଗୁଟେ କିଏ କହିଲା? ଝିଅ, ଇ ପରା ଲୋକ୍ ଯେ ନାନ୍ଦି ଦଉଥିଲେ ଗୋ। କାଁ ବୋଲି କରି? ଇଛନ୍ କଣେ ଶାନ୍ତି କରି ବସିଛନ୍। ନେଲେ ଗୋ ରାଧା ନନୀ ମରିଗଲା, ବନେ ହେଲା, ବନେ ହେଲା, ବନେ ହେଲା ବୋଲୁଥିଲେ। ମୁନୁଷ ପିଲାମାନେ। ଝିଅ, କାଁ ଇ ପରା ଲୋକ୍ ବି ହେନ୍ତି ବୋଲୁଥିଲେ। ନେ କହୁଛି ଏ, ଇ ଯେ ଆଗ କହେଲା। ଘରକେ ଯାଇ। ମରିଗଲା ବଏଲା କେରେ ମକର ଆମେ, ଏ ଭଗବାନ, ବଇନି ଗନି ଶୀତେ ଜାଡ଼େ ପେନ୍ ବୁଡ଼େକି ଦେନି, ଆର୍ ଚଉଲ୍ ଅଡ଼େ, ଟଙ୍କା 10ଟା, ନଡ଼ିଆ ଗୁଟେ, ଆର୍ ବଏଲର ପଟେ ଆନଛୁ। ବଏଲର କାଁ କରବା ମା? ହେଟା ତେର୍ ଦିନ ଆଇଁଷ ଖିଆମୁ ବୋଲି କରି ଗୋ। ଆଗ କନ ହେଲା? 1.5-2 କିଲୋ ଅଛେ, ହେବା ନା? ହେଟା ରାଗେ ରିସ୍ମେ ତି କହିଥିମା, ଆମର୍ ନନୀ ଖନେ କାହାର ସଙ୍ଗେ ନାଇଁ ପଟନ୍ କିନି ହୋ। କାହାର ମୁନୁଷ ପିଲାମାନଙ୍କର ଧୋତି ମାନକେ ଭିଜି ଦେସି। ଏଟା ଚଲନ ଗୋ ଜୁଆନ ଟୁକୁର। ଏ ଜୁଆନ ଟୁକୁର ଜୁଆନ ଏନ୍ତି ନାଇଁ ଥିଲେ। ଏ ମା, ହେଲେ ପଡ଼େ ତାର ନନୀ ଗୋ ମା, ହେଡ଼େ ବଡ଼ ମେଜି ଛୁଚୁଆଟା। କିଛି କାମ ନାଇଁ। ଖେଲେ ଉଁଚେନି। ହଗଲେ ଛୋଚେନି। ଏ ବୁଆ। ଏଡ଼େ ବଡ଼ ବେରି ମେଜି ଗୋ ମା, ଖଟେ ମୁତି ମୁତି ଦିନ ଯାଉଛି। ଛି ରେ, ହେ ମୁତ୍ରି ସୋର ନାଇଁ ପାଇବା। କେତେ ଯେ ରଜଣ, କେତେ ଯେ କଷଣ, କେତେ କଷ୍ଟ, କେତେ ନଷ୍ଟ, କେତେ ଭରଷ୍ଟ। ଛି, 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 ଛି। ପେଟଟା ଧରିଛେ ବଏଲା ଯେ ଚନ୍ଦ୍ରହାସିନୀ କେ ନିଦିନ କାହିଁ ନି କାହିଁ ରାୟଗଡ଼ା ପାଖାପାଖି। ତେନେ ବି ନାଇଁ ଛାଡ଼ଲା। ନାଇଁ ଛାଡ଼ବା। ଦରଗା ବି ନାଇଁ ଥିଲେ। ହଁ, ତାର ଗୁଟେ କାମ କରବ। ମୁତୁଛେ ବେଲେ ମେନ୍ସିର କାଟି ଦିଅ। ସତ୍ କରି କହ। ଘରକେ ଏତେ ରାତି କେନ୍ତା ଆସ୍ଲ? ରାତି କହେମା। ଆଗୋ, ଚାଲ କହେମା। ଆଗୋ ଇ ଦୂତିକା ବଇଲା ଚୁଣାଲ ଚହି, ଇ ଗୁପତର କଥା ଏ କହୁଛି ମୁହିଁ। ଆଗୋ କରେ କରେ କହ ମୋର କାନ୍ତରେ କାହିଁ କହ। ଇ ମାଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଇ ମା ସିପି ନା? ଓଏ। ମତେ ପସନ୍ଦ କରିଛି। କାହିଁ ବୋଲି କରି? ଏ ତୁମ ଠାରେ ତାଙ୍କର ବଲିଛି ମନ ସତ୍ୟ ପୁରୁଷଙ୍କର ବର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ ସଜନୀ ରେ ସଜନୀ। ଦେଖ ତ ପୁଅ ଭାଗ୍ୟ ଥିଲା ତୋର ରେ ସଜନୀ। ହେଲେ କଥା କହି ଆସୁଛି। ଭାଇ ଖାଇ। ଦେଖୁଛୁ ଗୋ, ତାର ଥୁତନାକେ ଟିକେ ହେଲେ ତାର ଛି ଦେଖସି ବନି ଯେ ହାତକେ ଧରଲା ଆର୍ ବୁର୍ ବୁର୍ ଘିଚି ଘିଚି ଫିକି ଦଉଛି। ଇ କଥା କହେବା ଲାଗି ମୋର୍ ଘରକେ ଆସିଛେ? ମୁଇଁ ଇ କଥା କହେବା ଲାଗି ଆସିଛେ। ଆର୍ କିଛି କଥା ବି ନାଇଁ? ଇ କଥା ମୁଇଁ କହେବା ଲାଗି ଆସିଛେ। ଆର୍ କିଛି କଥା ବି ନାଇଁ? ଇ କଥା। ହେ ପ୍ରଭୁ, ଯେନ୍ ମେହେଜିକେ ଲାଜ୍ ନାଇଁ, ସରମ୍ ନାଇଁ, ଇଜ୍ଜତ ନାଇଁ, ମହତ ନାଇଁ, କପଡ଼ା ନାଇଁ, ଲତା ନାଇଁ, ହେନ୍ତା କଥା ହେସି? ହେଟା କପଡ଼ା କି ଲତା ନାଇଁ, ମୁଇଁ କହ ନୁଙ୍ଗଲା ହେଇଛେ। ଆରେ ଭାଇ ଖଇ, ଆଗୋ ରାଧିକା ବୋଇଲେ ବାଇ କି ହେଲୁ, ଆଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଇଟା ପାପ କଥା ହେ। ପାପ କଥା ନାଇଁ ସେ। ହଏ ଗୋ। ଇଟା କେନ୍ତା କରି ପାପ କଥା? ଇଟା ପାପ କଥା ହେ। ପାପ କଥା। ନାଇଁ, ନାଇଁ, ଇଟା ପାପ କଥା ହେ। ହଁ। ପରର ପିଲା, ପରର ଟୁକେଲ, ଭଗବାନ ତ ଛାତି ତଲେ ଲେଖି ଦିଛେ। ଛାତି ନେ ନାଇଁ ଲେଖନ୍, କପାଲେ ଲିଖା ହେସି। ଦେଖୁ ତୋର କପାଲ, ଇତାର କପାଲ ତି ଅ ଗୁଟେ ନାଇଁ ଲାଗବା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଓଏ ଦେଖ। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ତାର ସୁକେ ତୋର ଜଙ୍ଗପିଟା ଭଞ୍ଜା, ତୋର କୁଲେ ଧରେ ଭଞ୍ଜା, ତୋର ଏ ପ୍ରଭୁ ରାମ, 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 ରାମ। ପମ୍, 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 ପମ୍। ହଏ ଗୋ, ଇ ଭଞ୍ଜା ବୋଲୁଛ ଯେ କଣ ଅନ୍ୟାୟ ହେଇଗଲା? ଅନ୍ୟାୟ କଥା ନାଇଁ କହବାର୍। ହଏ ଗୋ, तिल लागी गधी तो परी क्या चीज है बोलुछे। चीज है। हक पैसा देना पुता तब चाह पीना, प्यार नहीं करना तो घुट घुट के क्यों मरना। କୁକରା ମାରବ ତ ଗଞ୍ଜା, ମୁନୁଷ କରବ ଭଞ୍ଜା, ଧାନ କମାବ କଞ୍ଜି, ଆର୍ ମେହେଜି ଆନବ ଭାଞ୍ଜି। ଏ ବୁଆ ଗୋ। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଇ ତାଙ୍କର ନାମେ କହିନେ ପାଉଲ ଯେ ତୁ ଅଟେ ବଡ଼େ ସିଆଣୀ। ଆଗୋ ନ ଜାଣି କହ୍ନେଇ ମା କହିଥିବେ ପୁଣି। ହେ ଦୂତୀକେ ଗୋ ଭାଇ ଖାଇ ମନେ ନେ କରବୁ ବିଚାର। ମୁଇଁ ମୋର୍ ମକର ସାଙ୍ଗ ଆସଲେ ଯେ ଭଲ୍ କଥା ପଦେ ହେବେ ରେ ବୋଲୁଛେ। ଯେ ଖରାପ କଥା କହୁଛେ। କେଭେ ବି ଭାଇ ଖାଇ ଚଲନ୍ ନି ଗଲେ ମେ ପର ଢେଲି ଆଁଖି। ମତେ ଢେଲି ଆଁଖ ବୋଲସି ଦେଖନୁ ଗୋ। ତୋର ବାରି। ଖବରଦାର ଥିବେ, ମତେ ବାଖନବ ନି। ଗାଁ ଲୋକକେ ପଚର, ମତେ ଦେଖି କରି ଆନିଛେ। ରାଧା କେନ୍ତା ଦିଶନ୍ ଗୋ ବୋଲିକରି ପଚରାବ। ସମସ୍ତେ ମା, ବହେନ, ଭାଇ ମାନେ ସମସ୍ତେ କହେବେ, ମା, ରାଧାର ଆଁଖି ଗୁଟେ ଗୋ ପଦ୍ମ ଆଁଖି ବୋଲସି। ଓଏ, ଦେଖ ଗୋ, ପଦ୍ମ ଆଁଖି ତାର ସୁକେ ଢୁଣି ଦିଛେ, ସକାଲେ ଗିଜରି କରି ଫୁଟବା। ହଇ। ଯାହାର ଯଦି ଛୋଟ ଛୋଟ ଅଛେ ଆର୍ ଫୁଲି ଫୁସ୍କା ହେଲା ବେଲେ ପୋଟୋ ରୋଟୋ କରି ଫୁଟି ଯାସି। ଆର୍ ମୋର୍ ଏକେ ଦେଖ, ଆର୍ ଲାଇଟ୍ ବନ୍ଦ କର। ଦେଖ ଗୋ, ଇ କୁତମୁଣ୍ଡା ଲୋକ ସମସ୍ତେ ଦେଖ। ଆଗେ ସୁଟିଂ। ମେ ପର ସରମଲି ସରକାର ଗଡ଼ିଆ ଜରର ଭରକାକେ ଦେଖ। ମୁଇଁ ବେଲେ ସବୁବେଲେ ଭରକା। ମଗୋ, ସବୁ ଦିନ ଲାଗି ଖାଲି ଭରକା। ମୁଇଁ ଭରକା। କେନ୍ ଦିନେ ସତ୍ କଥା ନାଇଁ, ସବୁଦିନ ଖାଲି ଭରକା। କେନ୍ତା କରି କାଲଜ କି ନାଇଁ ଖାତି ଗୋ। ଛି ଛି ଲୋ ଦୂତୀ ଗୋ, ଲାଜ ଲୁଜୁନା। ଲାଜ ଲୁଜୁନା। ଘୁମୁକୁଡୁ, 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 ଘୁମ। ଇ ବାଟେ। ହେଟା କାଣା ହେସି? ହେଟା ଘୁଡ଼କା ବୋଲ, ଘୁଡ଼କା, ଘୁଡ଼କା। ହି ମାନେ ଭଣଜା ହେବେ ମୋର୍, ମାନେ ଭଣଜା ହେବେ ମୋର୍, ନନ୍ଦର କାହ୍ନା ଗୋ, ନନ୍ଦର କାହ୍ନା, ନନ୍ଦର କାହ୍ନା। ଏ ଛି ଛି ଲୋ ଦୂତୀ ଗୋ ଲାଜ ଲୁଜୁନା, ଏ ଛି ଛି ଲୋ ଦୂତୀ ମା ଲାଜ ଲୁଜୁନା। ମାଛ ମାରି କରି ଟେଙ୍ଗନି ଝୁରି। ଏ ହେ, ମାଛ ମାରି କରି ଟେଙ୍ଗନି ଝୁରି ପଖାନ ଭିତରେ ଶୋଉଲ। ଏ, ଖରା ଟୁଇ ଟୁରୁ ଫୁସକ ତାକେ ଯେ ହେ ସବୁଲ। ଏ, ବର୍ଷା ବତର ଯତର କତର ମୁଇଁ ହେଇଥିଲି କନକ ବତର ମା ବୁଆ ଥିଲେ ପେଟେ। ପେଟେ। ଏ, ଆଜି ହଜାକ ଜନମ ନାହିଁ ଗୋ। ଏ। ଇ ଭାଇ ଖାଇକେ ଡୁମା ଆସୁଛେ ଦେଖ। ହେ ଛୋଟ ଥିଲେ ଶ୍ୟାମ ଘନ। ବଡ଼ ହେଲାନ, ବଡ଼ ହେଲାନ। ହେ ପିଲା ତ ଇଡ଼ିଟେ ଅଛନ୍ ଭାଇ ଖାଇ। ଏ ଦେ, ଦେଖିଆ ଗୋ। ଯାହାକେ ଯଦି ଏଡ଼କି ଏଡ଼କି ଯଦି ପିଲା ଛୁଆ ହଉଛେ ହେଲେ ମୂଷା ପିଲା ବାରି ଏଖା ସାର୍ ଗୋଟେ ପାର କରିଦେଲେ ଘମଲେ ଖେତା। ଏଟାକେ ଝୁରି କୁତ୍ରି। ଛୋଟ ଚେ ଶ୍ୟାମ ଘନ, ଏଡ଼କି ଏଡ଼କି ପିଲାମାନେ ଥିବାଟା ମୁଇଁ ନାଇଁ। କଥାର କଥଲି କି ମୋର୍ ଭଞ୍ଜାକେ ତ 5-6 ବର୍ଷ ହଉଛେ। ହେ ପିଲା ଏତେ କଥା ଶିଖିବେ? ଏଡ଼କି ହେଲା ନା। ଇ ଛୋଟ ଥିଲେ ଶ୍ୟାମ ଘନ, କିଏ ଶିଖାଲା ଇ ଚଲନ, କିଏ ଶିଖାଲା ଇ ଚଲନ? ନେ ବୋଲଥିଲା, ନିଷ୍ପତ୍ତି ନେ ବୋଲଥିଲା, ହେ ଆର୍ ମୁଇଁ ଶିଖାନୁ। ଇ ଲାଜ ସରମ ନାହିଁ ଟିକେ, ଲାଜ ସରମ ନାହିଁ ଟିକେ, ନନ୍ଦର କାନା ଗୋ, ନନ୍ଦର କାନା, ନନ୍ଦର କାନା। ଛି ଛି ଲୋ ଦୁତି ମାଲା ଯୋଜନା। ଛି ଛି ଲୋ ଦୁତି ଗୋଲା। ନାକଟା କେତେ ସୁନାଟା କି ପ୍ଲାଷ୍ଟିକଟା ଗୋ? 7.5 ଭରି ଅଛି। ମେହେନ୍ଦିକେ ଯେତେ ଗୁଏଲ ଦିଅ କି ଯେନ୍ଟା କର। ଜଙ୍କ ସଙ୍ଗେ ସମାନ। ଜଙ୍କ ସଙ୍ଗେ ସମାନ। ଲାଜ ସରମ ଖଣେ ଲାଗବାର କଥା ତମକୁ। ଜଙ୍କ? ହଁ। ହେ ଜଙ୍କ ତ ଚାବି ଦେସି ଗୋ, ଆର୍ ଗୁଟେ ଲୋକେ କଣା କରସି ଆର୍ ଚୁଇସି। ନେ, ବାଙ୍ଗ ଫୁଙ୍ଗ ଖଣେ ଦେଲେ ଛାଣି ବି ଦେବା। ଛାଣି ବି ଦେବା। ନାଇଁ, ନାଇଁ, ମଣିଷକେ ମାଡ଼ ଚିଆ ଶିଖେବ। ନାଇଁ, ନାଇଁ, ନାଇଁ। କଥା ତ ଚିଆ ଆସି। ଇ ମେହେନ୍ଦିକେ ମାଡ଼ ଦେଲେ ତାକୁ ଭଲ ଲାଗବା କି? ମୋର୍ କଥା ଯଦି ନେଇ ଚିଆଉଛି, ବୋଇଲେ ମୋର୍ ମାଡ଼ ତମକୁ ଚିଆବା? ଏନ୍ତି ମାଡ଼ ମନକେ ତ ଖାତର ନାଇଁ କରେ ଗୋ। ତାର ଘରବାଲା ଦି ଦି ଚାରଟା ଘରବାଲା ପୋଷୁଛେ। ମକେ ପିସ୍ତୁଲ ତେ ମାରି ଦେଖଲେ, ନାଇଁ ପାରଲେ। ସେ ଯଦି ସେ ପିଲା ମତେ ଦେଖିକରି ପସନ୍ଦ କରିଛନ୍, ବୋଇଲେ ସେ ପିଲାକେ ଗୁଟେ କଥା କହିବ। ନଥିବ ସୂରୁଜ, ନଥିବ ମହୀଧର, ଶୁଖି ଯାଇଥିବ ସପ୍ତ ସାଗର। ଏହି ସମୟରେ ଆସିବେ ସେ ଚକ୍ରଧର। ଓଏ ଗୋ, ମୁଇଁ ଜାନବି ନିହାକେ କହେସି ବୋଲତା। ପିକୋ, ପିକୋ। ଯେ ପିଲା ଯଦି ଚକ୍ର ଗୋଟେ ଧରି କରି ହେବା ଠିକ୍ ହେବା ବି। ଘୁରାତେ ଘୁରାତେ ରେତ ବିକାଲ ଯଦି ଚକ୍ର ଯଦି ବୁଚକି ଗଲେ ହେଟା ଡାଇରେକ୍ଟ କଟି ଯାସି। କଟବା? ଧରବାର ପୁରା ଖାଡ଼ା ଖାଡ଼ା ଚିରି ଦେବା। ଏ ମା। ହଁ, ନୁନ୍ ମିର୍ଚା ସେ ଦରକାର, କାଁଖରି ଚିରଲାନ୍ତି ଚିରି ଦେବା, ଆର୍ ଯେନ୍ତା ଢୋଲ ବଜା କରବା। ଆଉ ଗୁଟେ କଥା କହିବ, ତମର ମାଇ ଘରେ ଇ ଚାରଟା ଦିଗେ 16ଟା ତାଲା ଦେଇଛନ୍। 16ଟା? ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ଜଗି କରି ତମର ମାଇକେ ରହେସନ୍। 16ଟା ତାଲାକେ ସେ ପିଲା ଯଦି ଗୁଟେ ଚାବି ନ ଖୁଲବେ, ବୋଇଲେ ମୋର୍ ଘରକେ ପଶି ପାରବେ। ତମର ଘରେ ଲୋକର ଅଭାବ ନାଇଁ ନ ବୋଲ? ବିଲକୁଲ ନାଇଁ। ବୁଆ, ଇଟା ସବୁ ବୁଲୁଛନ୍ ନା ବାଡ଼ି ଗୁଟି ଧରି ଧରି। ତାର ଲୋକ। ଇ କଥାବାର୍ତ୍ତା ଯାଇକରି ସେ ପିଲାକେ କହ, ଆଉ ମୋର୍ ଘରକେ ପଠେଇ ଦିଅ। ଆର୍ ତମେ ନାଇଁ ଯାଅ। ହେ ପିଲାର ଦେହେତି ଯଦି ବଲ୍ ଅଛେ, ଶକତ ଅଛେ, ରକତ ଅଛେ, ବଲ୍ ଅଛେ, ବମ୍ପୁ ଅଛେ ବୋଇଲେ ମୋର୍ ଘରକେ ନିଜେ ଆସତା। ହେନ୍ତା ନି ସିନା, ତାର ମାଂସ ବି ବିଛଲିଆ ହଉଛି। ଆର୍ ତାର ଦେହେତି ଖାଲି ପେନ୍ ଭରିଛେ ନା। ପେନ୍ ନା। ଚର୍ବି ବଲବାଟା ନିଷ୍ପତ୍ତି ନି। ମା ହେ ଗୋ, ତମେ ଆସଲେ ଦେଖବ ନା। ଚର୍ବି ବଲବାଟା ନିଷ୍ପତ୍ତି ନି। ତାର ଗାଗରକେ ଚିମକବ ବୋଇଲେ ତ ରକତ ନାଇଁ ବାହାରବା ନା, ପେନ୍ ମୁସ୍ ମୁସି ଗୋଦା ବା। କେଁ ହୁଏ? ଯେ ତମେ ନାଇଁ ଯାଅ। ନାଇଁ। ସେ ପିଲା ଏବା। ହଁ, ସେ ପିଲା ଅଛି। ଏଇ ଜଣେ ଲୋକ ଏବା କି ଗାଡ଼ି ଗୋଟେ କର୍ମାରେ 8-10 ଲୋକ ପଲେଇ ଆସବା। ନଡ଼ିଆ ନୁଡ଼ି ଗୋଟେ ଧରେଇ ଦେଇଥିବ। ତମକେ ସରମ ଲାଗୁ ରେ ଭାଇ ଖାଇ। ତମେ ଜାଣିଛ କି ନାଇଁ ମୁଇଁ ଗୁଟେ ବିବାହିତା ସ୍ତ୍ରୀ ବୋଲି କରି? ଯହ ସେ ପିଲାକେ କହେ। ତୋର ବୁଢ଼ା ବି ତ ମରସି ନା ଗୋ। ଯେଟା ଖୁରିକି ନାଇଁ ଯେ ବଦଲାମି। ଝିଅ, ବୁଢ଼ା ଲୋକକେ ବଦଲେ ନାଇଁ ହେ। ବଦଲାସନ୍। ଝିଅ, ଯାହାର ଦାଁତ ଖୁସଲାଲା, ଯାହାର ବାଲ ଗୁଟେ ପାଚଲା, ଯେନ୍ ଚାଲି ନାଇଁ ଜାନଲା, ନଖ କୁହିଗଲା, ମୁଇଁ ଇ ଲୋକ ମନକେ ନାଇଁ ରଖେ ନା। ତୁରନ୍ତ ବଲଦେ ଦେସି, ଆର୍ ବଜାରତି ଆର୍ ଦୁଇ ଖଣ୍ଡ। କେତେଟା ବଦଲାଲ? କେନ୍ଟା? 22ଟା ବଲଦାନି ନା ଆର୍। କିରା ହେଇ କରି ମରିଯିବ ରେ ଭାଇ। ହେ ଭଗବାନ, ମକେ କିରା ଗୁଟେ ହଗୋ। ଇ କଥାବାର୍ତ୍ତା ସେ ପିଲାକେ କହେ। ନାଇଁ ଯ। ନାଇଁ। ଆଗୋ ଇ ଦୂତୀ କା ବୋଇଲେ ଯାଉଛି ମୁହିଁ, ମୋ ବୋଲ ଶନି ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ବନା ବାଟେ ତତେ ମାରୁଆ ପରମା କିଛି ବେ ବୁଢ଼ା। ଧରସ ତ ଧରସ ଗା ପାରେ କ୍ୟା ଖଚ ଖଚ। କଲେ କଲ ଚୁପଚାପ ଧରଲେ ତ ହେତା ନା। ଧୁତି।